ཏེ་ནེ་ང་དེ་རིང་ཨི་ཀ་ང་ཏང་གསར་སྤེལ་བརྒྱུད་དེ་ཨི་ཀ་ང་ཏང་ཡོང་དགོས་ཤེས་སི་རྒྱུ་མཚན་པོ་ཀ་ཞིག་བྱུང་ཟེར་ན། ཏེ་བདེན་པ་དག་ས་ང་ཏང་གླེ་ནང་ང་ཏེ་ནེ་ང་ཏང་རང་སྐྱོང་ཚོགས་པ་དྲུག་པའི་འདེམས་བསྐོས་ཏེ་ནེ་སྐོར་ལ་འགྲུལ་ལི་སྐྱེལ་ཡིན་ནོག། ཏེ་བོའི་ནང་ང་ངའི་བསམ་པ་རག་ཏེ་ནེ་བི་ཇེ་པི་ཕྱོགས་ནེ་ཏེ་ནེ་ཨིན་ནའང་མ་ཧྲན་ཏེ་ཀ་བོ་ཏེ་ནེ་ང་ཞ་1910་ནེ་ཕར་ལ་ཏེ་ནེ་བི་ཇེ་པི་ནང་ལས་ཅོ་ཡོང་མཁན་ནི་མི་ཞིག་ཨིན་པིན། ཀ་ཟ་ནེ་ཏེ་ནེ་སྐུ་ཞབས་ཐུབ་བསྟན་ཚེ་དབང་དང་ཚེ་རིང་རྡོ་རྗེ་ལག་རུག་ཏེ་ནེ་ཁོང་ཚང་མའི་ཡོག་ག་ང་ཞེ་མ་ལས་རྒྱལ་ལ་ཅོད་པིན། ཅི་ཞུ་ན་ང་ཏང་སྐབས་ཐོག་ཞིག་ཕི་ཡ་ང་ཏང་ཡུ་ཊི་དོན་ཚན་པོ་མ་ལ་དྭགས་སི་ནང་མ་ཆེན་མོ་ཨིན་ནོག། ཏེ་བོའི་ཕི་ཡ་ཡུ་ཊི་བོ་ཏེ་ནེ་བི་ཇེ་པི་མ་ནེ་བཏང་མི་ཡ་ནོག། ཏེ་བོའི་ཕི་ཡ་ཟེར་ཏེ་ཏེ་ནེ་ཁོང་ནང་མཉམ་པོ་ཏེ་ནེ་ང་ཙོགས་ཁོང་ནང་མཉམ་པོ་ཨ་ན་ལས་ཅོས་ཏེ་ཏེ་ནེ་ཀོན་སལ་ལར་དང་པོ་ང་2010་ནང་གྱུར། ཏེ་ནེ་ཏེ་ནང་གྱུར་ཏེ་སྟིང་པོ་ནེ་ཏེ་ནེ་ལོ་ཏེ་ནེ་ཡང་ཐེངས་མ་གཉིས་པ་བང་ཏེ་ནེ་ང་མི་མང་སི་ལགས་ལས་གོང་མའི་མི་མང་སི་ཀུན་ནི་མ་ནེ་ཐུགས་ཐད་དེ་ཁྱོད་རང་ལས་རྒྱལ་ལ་ཅོ་རུག། ཁྱོད་རང་མ་ནེ་ཕན་ཐོགས་མང་པོ་བཏང་འདུག། ཡ་ངལ་བ་ཅན་ཕྱུག་པོ་ཡ་བྱིས་པ་ནང་པ་མེད་པ་ལས་འདྲ་འདྲ་ཅོ་རུག་ཟེར་ཏེ་ཏེ་ནེ་ཁོང་ནི་ང་ཡང་སྐྱར་གདམ་མ་མཛད། ཨིན་ནའང་ཏེ་སྟིང་ནེ་ཏེ་ནེ་ཁོ་སྲིད་བྱུས་སི་ནང་ཟུག་པ་ད་ལོ་ཏེ་ནེ་འདེམས་བསྐོ་དྲུག་པའི་ནང་སླེབས་པ་ནེ་མཉམ་པོ་ཏེ་ནེ་ངའི་ཀ་ཧྲན་ཏེ་ངའི་རྐྱང་ད་ཞུན་ཏེ་ནེ་ངའི་ཀ་མ་མི་འོས་པ་སོང་ང་རང་རེ་བ་པིན། ཀ་བོ་ཏེ་ནེ་ལས་ནང་ལས་གོང་མའི་ནང་ཙམ་ཞིག་ཡར་རྒྱས་ཅོ་དགོས་ཤེས་འགྲོ། ང་རང་ཚོགས་ནེ་ཀོན་སལ་ལར་རི་ཐོག་ནེ་ངས་མ་མང་པོ་ཅོས་པིན་ལེ། ཅི་ཞུ་ན་ཏེ་ནང་ཡང་མང་པོ་ཞིག་སྤེ་ཆ་བི་ཇི་ལི་ཐོག་ནེ་འགྲོ། ཡ་ཏེ་ན་ཙོགས་ལ་སི་ཀུལ་ལི་ཐོག་ནེ་འགྲོ། ཡ་ཏེ་ན་ཙོགས་ལ་ང་ཏང་ཧོ་སི་པི་ཊལ་ལི་ཐོག་ནེ་འགྲོ། ཏེ་ཟུག་ཅིག་མང་པོ་ཞིག་ནི་རྒྱ་ལམ་དང་ཏེ་ཟུག་མང་པོ་ཞིག་ནི་ཅོ་ཅེས་སི་ཏེ་ནང་མང་པོ་ཞིག་ང་རང་བཞིན་ནི་ཡོད་པ་སང་ན་ཏེ་གུན་ནི་གང་ཏེ་ནེ་སྒྲིབ་ལམ་མ་མང་པོ་ཞིག་ངས་མཉམ་པོ་མཉམ་པོ་ཅོ་ཡང་ཅོས་པིན་ལེ། ཀ་བོ་ང་ཏང་རྩེ་མོའི་ལམ་གུན་མ་ཀག་པོ་པིན་ཅོ་ཅེས་ལ་ལེ། ཏེ་ལམ་གུན་ཏེ་ནེ་ང་ཏང་ཆུ་བི་བརྒྱུད་དེ་ཀ་པ་བརྒྱུད་དེ་ཆ་ཅེས་སི་ཏེ་ལམ་གུན་ཕིངས་པིན་ལེ། ཏེ་ན་པེ་ནེ་འགྲོ་སོང་ཉུང་མང་མན་པིན་ལེ། ལག་70་80་ཙོགས་སི་ཏེ་ནེ་ཏེ་ན་འགྲོ་སོང་སོང་སྟེ་ཏེ་ལམ་གུན་གྲུབ་ཏེ་པིན་ལེ། ཏེ་ན་ཙོགས་ལ་ངས་དག་ས་ཡུར་ཐུང་ཡི་ཅི་ག་ནེ་ཟམ་པ་ཀ་ནེ་ལམ་ཅིག་གྱེན་ལ་ཆ་ལེ། ཏེ་གུན་ལ་མ་ནེ་འགྲོ་སོང་མང་པོ་ན་མཉམ་པོ་ཏེ་ནེ་ཐོབ་སྟེ་ལམ་ཡོད་པིན་ལེ། ཏེ་ན་ཙོགས་ལ་ང་ཏང་ཤན་ཏི་སྟུ་པའི་ཀ་ང་ཏང་པར་ཀིང་གཉིས་ཡོད་ལེ། ཏེ་ནེ་ཅི་ཞུ་ན་སྐོར་ཡང་སྤེ་པེ་ཏེ་ཀ་པར་ཀིང་ཅིག་མེད་ན་ཏེ་ཀ་པར་ཀིང་ཡོད་ལེ། ཏེ་ན་ནང་བཞིན་ཅིག་ཡུལ་གང་སོང་ན་ཀ་ན་ཆུ་ཚོད་10་ལེ་ཏེ་གུན་ནི་ན་ཙམ་ཞིག་ཕུཊ་པཱཐ་ཅོག་ཤོད་སྒྲིབ་ལམ་ཅོག་ཤོད་ཡ་ཅི་ཅོག་ཤོད་མ་ནེ་ཅོས་ཏེ་ལེ། ཨིན་ནའང་ད་ལན་པོ་ཏེ་ནེ་ངས་མ་འབད་བརྩོན་ཆེན་མོ་ཅོས་ཏེ་ལོ་10་ནེ་ཕར་ལ་འབད་བརྩོན་མ་ཆེན་མོ་ཅོས་པིན་ལེ། ཏེ་འབད་བརྩོན་པའི་ནང་ལས་གྲོགས་པོ་ལས་གྲོགས་པོ་ལས་གྲོགས་པོ་རང་བཞིན་དུ་པིན་ལེ། ལས་གྲོགས་པོའི་ཕི་ཡ་ཏེ་ནེ་ངས་མ་འབད་བརྩོན་ཅོས་ཏེ་ངེད་ཅག་རང་ཚང་མ་ཐུགས་རྒྱུས་སོང་ནོག། ཏེ་ནེ་ཏེ་ཟ་ནེ་ངས་ཌི་པི་ཨར་ཅིག་ངས་ཁུར་ཏེ་ཨི་ཌི་པི་ཨར་པོ་ཁུར་ཏེ་ང་རང་སྐྱོང་ཚོགས་པའི་ཅབ་ཡུ་ཊི་ཐོབ་པ་ཉོག་པོ་ཨི་ཌི་པི་ཨར་པོ་ནོག་ལེ། ཨི་ཌི་པི་ཨར་པོ་ཁུར་ཏེ་ང་རང་སྐྱོང་ཚོགས་པའི་ཀ་ཏེ་ནེ་གོར་ནར་སྐུ་མདུན་དང་ཨར་ཀེ་མ་ཐུ་ནང་ང་ཨི་ཁུར་ཏེ་མཇལ་པིན་ལེ། ཏེ་ནེ་ལས་གྲོགས་པོ་བོ་ཁྱེར་ཏེ་ན་ལགས་སི་ནང་ཡ་ལས་ནང་ནང་ཏེ་ནང་ན་མ་ཨི་ནང་མ་ནེ་གོད་ཁ་མང་པོ་ཆ་ཅེས་འཇིགས་པ་ཏེ་བས་ངེ་རང་པེ་ནེ་སལ་ཞུ་ན་ཉོག་པོ་ཏེ་ནེ་བདེན་པ་ང་ཏང་ཡུ་ཊི་ཕྱོགས་ནེ་ལེ། ཨར་ཀེ་མ་ཐུར་སྐུ་མདུན་དང་ཏེ་ན་ཙོགས་ལ་ང་ཏང་སེཀ་ཊ་རི་ཚང་མ་དང་ཏེ་ཁོང་ནི་ཏེ་ནེ་80་ཀ་རོར་པོ་ཏེ་ནེ་བདེན་པ་ཁོང་ནི་མ་ནེ་ཁོ་རང་ཚོ་ཁྱབ་བསྒྲགས་མཛད་ལེ། 80་ཀ་རོར་ཡང་ན་བྱེ་བ་80་མ་མུ་ལི་པེ་ནེ་ཞིག་མན་ཀྱག་ལེ། ཏེ་བོ་པེ་ནེ་བོ་བཏང་སྟེ་སྟིང་ནེ་ཏེ་ནེ་ཏེ་ཚང་མ་གྲུབ་སྟེ་སྟིང་ནེ་ཡང་ཏེ་ནེ་ལས་ནང་དེ་རིང་ཨི་ཟུག་དག་ས་ང་ཏང་རང་སྐྱོང་ཚོགས་པའི་འདེམས་བསྐོ་དྲུག་པའི་ནང་ང་མེན་ཌེཊ་མི་ཐོབ་ཅོས་པོ་ང་མ་སྐྱོ་མོ་ཚོར་ལེ། ངའི་བསམ་ད་རུང་ང་ལོ་ད་ངའི་སྟིང་མཇུག་ཙོགས་ཕུན་པིན་ལེ། ང་འཇམ་དབྱངས་ཚེ་རིང་རྣམ་རྒྱལ་ཨེན་པི་སྐུ་མདུན་ནི་ཀ་ཐེངས་མ་གཉིས་སོང་པིན་ལེ། ང་རང་རང་ད་རང་འདོད་ཟེར་ནང་ཅི་ཟེར་ནང་ད་ལ་ནི་ང་མེན་ཌེཊ་པོ་ང་སལ་ཟེར་ཏེ་ལེ། ཏེ་ནེ་ཁོང་ནི་ཏེ་ན་ཀ་མོལ་ལག་ལེ། ཏེ་ནེ་ཉེ་རང་དག་ས་སི་ཊིང་ཀོན་སལ་ལར་ར་ནོག་ཨ་པར་ལེ་ནང་ཡང་སུའང་བཏང་ཅེས་མ་ནོག། ཉེ་རང་རང་མ་ནེ་ཏ་ཡར་ཇུས། ཉེ་རང་དག་ས་ནེ་ཕར་ལ་ཉེ་རང་མི་མཛད་ཅེས་ནང་ཡང་ཁོང་ནི་ཏེ་བོ་མོལ་ཏེ་ང་མོལ་ཏེ་མ་ནེ་ལོ་ཀེལ་སལ་ལེ། ཏེ་སྟིང་ནེ་ཡང་ཀོན་སལ་ལར་ཚང་མའི་མདུན་ལ་ཏེ་བོ་ཐེངས་མ་གཉིས་མོལ་ལ་མཛད་དེ་ལེ། ཁོ་ཨེན་པི་སྐུ་མདུན་ནི་ལེ། ཉེ་ཞ་ར་ཀོན་སལ་ལར་སི་ཊིང་ཀོན་སལ་ལར་བཞུགས་ས་དག་ས་ཨིན་ན་ཀ་བཞུགས་ཏེ་ཡོད་ཁན་ནི་ཀོན་སལ་ལར་གུན་ནི་ཀོན་སལ་ལར་གུན་རང་རང་ན་སེ་ན་སྐྱོད་དེ་མི་མཛད། ང་ཞེ་ཅི་ག་པོ་ང་ཏེ་ཅི་ལ་བ་མེན་ཌེཊ་པོ་ཉེ་ཞ་རང་ཕུལ་ཅེས་ཨིན་ཅོ་ཏེ། ད་མདང་མཇུག་མ་བའི་ཀ་ལེབ་བ་ན་ཡང་པོ་ཉེ་ཞ་རང་ཚང་མ་ཐུགས་རྒྱུས་སོང་ནོག་ལེ། སྲུངས་ཏེ་འདུག་འདུག་འདུག། ང་བན་ཅིག་ག་མ་ནེ་ངའི་ལིས་མ་བིང་ན་ཡང་པོ་ང་བཀྲ་ཤིས་རྣམ་རྒྱལ་ལ་ངས་ཕོན་ཅོས་པིན་ལེ། བཀྲ་ཤིས་རྣམ་རྒྱལ་ལ་ཅི་ཀ་ཟུག་ནོག་ད་མ་ནེ་བིང་ཅེས་ཤིག་ནོག་མ་ནོག་པ་མཇུག་མ་བའི་ཀ་ཁོང་ནི་ཏེ་བོ་མོལ་ལག་ལེ། ཉེ་རང་ང་ཤོག་ཀོ་ལ་སོང་སྟེ་དྲིས་ལོ་ལེ། ད་ང་ཤོག་པོ་ལའང་སོང་སྟེ་དྲིས་པིན་ལེ། ཨ་ཤོག་པོ་ལའང་གཉིས་ཀ་ལག་པ་དང་ཨབ་ཀོ་མི་ལེ་ག་ཨབ་ཀོ་བླ་མ་ཇི་ཀོ་མི་ལེ་ག་ཨབ་ཕི་ཀིར་མད་ཀ་རོ་དང་ཁོང་ནེ་ང་ཏེ་བོ་ཟེར་ཏེ་པུས་ལེ། ཏེ་ཚེ་ངས་འཇམ་དབྱངས་ཚེ་རིང་ཨེན་པི་སྐུ་མདུན་ལ་ངས་ཕོན་ཅོས་པིན། འཇམ་དབྱངས་ལེ་ཅི་ཆ་ཆེ་ནོག་ང་ཙོགས་ཤིག་བིང་ཅེས་འདུག་ག་མི་རུག་མེད་ན་ནི་ང་དྲང་པོ་མོལ་ལ་ཟེར་ཏེ་མོལ་ཟེར་པ་སང་ན་ཁོང་ནི་མོལ་ལག་ལེ། ཏེ་ཟ་ནེ་འོ་ད་ཉེ་རང་ད་ཨི་ཅི་ག་བེ་ཀ་མ་ཀག་སྤེག་འདུག་ཧ་ལ། ཅི་ཞུ་ན་མ་ནེ་སི་ཀུ་རི་ཊི་ཡ་ནམ་ཅོག་ཉན་ཀ་ནེ་ཏེ་ཟུག་ཀུན་ནི་ཀ་ནེ་ང་ཅེ་ཅི་གེག་ནེན་ཏོག་ཏེ་ན་ཉེ་རང་མ་ནེ་ཧ་ར་ཡ་ཆ་ཅེས་སི་ཀ་ལ་ཞིག་འདུག། ད་ཨིན་ན་ཏེ་ནེ་པེ་ནལ་བེ་ན་མ་ནེ་མི་མང་པོ་འདུག། ཏེ་ཕི་ཡ་ཙ་པིག་ཞིག་ཨིན་ན་ནམ་རྟོག་ཅིག་འདུག་ཟེར་ཏེ་ན་ཁོང་ནི་ཕོན་ཅ་ད་ཟེར་ཏེ། ཏེ་སྟིང་ནེ་ང་སྲུངས་ཏེ་འདུག་སྲུངས་ཏེ་འདུག་པ་ལིས་བིང་ལེ། ལིས་ཨིན་ན་ང་མི་རུག་ལེ། ངས་ཏེ་བོ་ཞུ་མེད་ལེ། ངས་རིན་ཆེན་བླ་མ་མེན་ཌེཊ་བཏང་སྟེ་ཟེར་ཏེ་ཡང་ཅི་མེན་ཌེཊ་བཏང་སྟེ་ལེ། འོས་པ་ཡོད་པིན་ལེ། ཅི་ཞུ་ན་ངས་ལོ་10་ང་པུ་ར་པབ་ལིག་ནང་ཉམ་པོ་འགྲུལ་ཏེ་ལས་ཅོས་ཏེ་སོ་རི་ལེ། ལས་ཅོས་ཏེ་ངས་སྟན་ཏེ་བཏང་སྟེ་ལེ། དེ་རིང་ཅི་ཞིག་ཨིན་ནང་མ་ནེ་ཁོ་རང་ལས་ཤིག་ཅི་ཞིག་ཨིན་ནང་ཁོང་ནི་ཅ་ཉལ་བ་ཅན་ངའི་མདུན་ལ་འོ་འགྲོ་ལེ། ཕྱུག་པོ་ཡོང་བ་འགྲོ་ལེ། ཁ་ཅང་ལ་པ་སུ་ཡོང་ནང་ཡ་ཌི་སི་ཀ་ཆག་ཟོ་ཨི་སི་ཀ་ཆག་ཟོ་འགྲོ་ཡ་སི་སི་ཀ་ཆག་ཟོ་ཏེ་ཚང་མའི་ཀ་སོང་སྟེ་ངས་ལས་ཚང་མ་སྟན་ཏེ་བཏང་སྟེ་ལེ། ཨིན་ནང་དེ་རིང་ང་ཁོང་ནི་མ་ཧྲན་ཏེ་ང་འགྱོད་པ་རག་ལེ། འགྱོད་པ་ཏེ་བེ་ཕི་ཡ་རག། ཀ་བོ་ཀ་ཐུབ་བསྟན་ན་ཉམ་པོ་ཀ་ཚིང་ན་ཉམ་པོ་ལས་ཅོས་ཁན་ནི་མི་ཞིག་དེ་རིང་བི་ཇེ་པི་བཙུགས་ཁན་བོ་ཁོ་རང་ང་ཅན་ལེ། ང་ཅེ་ཏེ་ཟ་ནེ་ཇུ་ལུས་ཕིང་ཟ་ནེ་མི་འུ་ནི་ཁྲེལ་ཅན་ལེ། དེ་རིང་ང་ཨེལ་ཨེ་ཊི་བི་ཇུ་ལུས་ཕིང་ཟ་ནེ་དེ་རིང་པུ་ལུས་སི་ཇུ་ལུས་ཁྱོང་རག་ཟེར་ཏེ་ལེ། མི་འདར་བརྒྱད་དགུ་བཅུ་བཅོ་ལྔ་ཞིག་མ་ནེ་ཡོང་ཅེས་མ་ལེ། དེ་རིང་ཏེ་མི་ན་ཏེ་མི་གུན་ཕངས་ཏེ་ཏེ་མི་གུན་ལྡ་ལྡོ་བོར་ཏེ་དེ་རིང་མི་སོ་མ་སོ་མ་སོ་མ་ཁྱོང་ང་མཛད་དེ་དེ་རིང་ཙམ་ཞིག་ཀོན་ས་ལར་གྱུར་ཏེ་འགྲོ་ལེ། བི་ཇེ་པི་ང་ཅེ་བཀའ་དྲིན་ལ་གྱུར་ཏེ་ངས་མ་ནེ་མ་ཁྲེལ་ལ་ངས་ཟེར་ཅེས་རག་ལེ། དེ་རིང་ཙམ་ཞིག་སི་ཌི་ཀ་བཞུགས་ཏེ་ཐོན་པེ་ཀ་བཞུགས་ཏེ་ཏེ་ཚང་མ་ང་ཅེ་ཚང་མའི་སྐུ་དྲིན་ལ་ལེ། ཀ་ཀ་ཐུབ་བསྟན་ལེ་བཀའ་དྲིན་ལ་ལེ། ཀ་ཀ་ཚིང་ངི་བཀའ་དྲིན་ལ་ལེ། དེ་རིང་ལ་དྭགས་སི་པབ་ལིག་གི་བཀའ་དྲིན་ལ་ལེ། ཏེ་ནང་ནེ་ཡང་སྐྱར་ངས་བརྗོད་ལེ། ང་ཙོགས་ཀུན་སི་ཌི་ཀ་ཁྱོང་ཅེས་ང་ཙོགས་ཀུན་ལ་འོས་པ་ཅོ་ཅེས་པོ་ལེ་གོང་མའི་མི་བོ་ལ་ངས་སྙིང་ནེ་ཐལ་མོ་སྦྱར་ཏེ་ཞུ་བ་ཕུལ་ལ་ལེ། ད་རུང་ངས་ཉེ་རང་ཐུགས་རྗེ་ཆེ་མཛད་དེ་མ་ནེ་ཁོ་རང་ཚོ་ག་མི་ལས་ཅོ་ཁན་ཅིག་ག་གཟིགས་ས་མཛད་ལེ། ལས་མ་ཅོ་ཁན་ཅིག་གོ་ན་སོ་སོ་སྤེ་ར་ནོག་ལེ། ངས་ཅང་གང་མ་ཅོ་ང་འདུག་སྟེ་ཡོད་པིན་ན་ངས་བརྗོད་ལེ། ངས་དེ་རིང་ལས་མ་ཅོས་ཀྱག་ལེ། ཅི་ཞུ་ན་དེ་རིང་ཏེ་སྐལ་ལས་པོ་ཆ་ན་ཉམ་པོ་མ་ཀག་པོ་ཞིག་དྲང་པོ་མ་སྤེ་མི་ཀ་ཚོར་ར་རག་ལེ། ཏེ་བེ་བཞག་སྟེ་དེ་རིང་ངས་ཉེ་རང་མི་མང་ཚང་མའི་མདུན་ལ་ཏེ་ནེ་ང་ཨི་ཀ་མི་མཇལ་ཁ་མེད་སོང་ལེ། མི་ཡོང་ཁ་མེད་སོང་ལེ། བི་ཇེ་པི་པས་ང་མི་ཟེར་ཁ་མེད་སོང་ལེ། ཡུ་ཊི་བཏང་སྟེ་ཐུགས་རྗེ་ཆེ་ཨིན་ནོག་ལེ། ཡུ་ཊི་བཏང་སྟེ་ཐུགས་རྗེ་ཆེ་ཨིན་ནོག་ལེ། ཐུགས་རྗེ་ཆེ་ཞུས་ཏེ་ང་ཏེ་མཇལ་དར་ཕུལ་པིན། བཀའ་དྲིན་ཆེ་ཞུས་པིན་ལེ། ཨིན་ནང་ཡུ་ཊི་ནང་ང་ཏེ་བོ་མེད་པ་སང་ན་ཀ་བོ་སིག་ཤ་རུ་ལི་ཏེ་ནེ་དོན་རྩ་ཆེན་མོ་བོ་མེད་པ་སང་ན་མི་མང་ལ་ཧི་ལིང་ཞུགས་ལེ། ཀ་ཐུབ་བསྟན་ལ་ཧི་ལིང་ཞུགས་ལེ། ཁྲིག་སེ་རིན་པོ་ཆེ་སྐུ་མདུན་ལ་ཧི་ལིང་ཞུགས་ལེ། ཚེ་དབྱངས་རྡོ་རྗེ་སྐུ་མདུན་ལ་ཧི་ལིང་ཞུགས་ལེ། རིག་འཛིན་ཇོ་ར་སྐུ་མདུན་ལ་ཧི་ལིང་ཞུགས་ལེ། ཨིན་ནའང་ང་ཏང་སེབ་གཱརཌ་མི་རུག། ཡང་ན་ང་ཏང་སྲུང་སྐྱོབ་མི་རུག། ཏེ་སྲུང་སྐྱོབ་མ་མེད་ན་ཡུ་ཊི་བི་ནང་འདུག་སྟེ་ང་ཏང་སྐལ་ལས་བར་དོ་མང་པོ་འདུག་ཟེར་ནང་ཏེ་བེ་ཀ་བིང་ན་ཉམ་པོ་ང་ཞེ་ཞུས་པིན་འཇམ་དབྱངས་ཚེ་རིང་ལེ། ང་ཞ་ཏེ་ནེ་ཀ་ཀ་ཐུབ་བསྟན་ནེ་གང་ཐུག་གི་སོང་པིན་ལེ། བྷ་ར་ཏི་ཡ་ཇན་ཏཱ་པར་ཊི་ད་པར་ཊི་ཁོ་རང་ལེ། ཏེ་ན་ཙོགས་ལ་ཀ་ཚིང་གང་སོང་པིན་ལེ། ཉིས་ཀའི་མོལ་འདུག་ལེ། ཁྱོ་རང་གུན་ནི་ཉེ་ཞེ་ཇ་སྟེ་མ་ནེ་སིག་ཤ་རུལ་བེ་ན་གང་ཀད་མ་ཧྲན་ཏིག་འདུག། ཉེ་ཞེ་ཀ་མོལ་ལ་མི་རུག་སིག་ཤ་རུལ། ཉེ་ཞེ་མོལ་ན་ཀ་ཏོ་དེ་རིང་ང་ཞ་མ་ཅུབ་ཅ་ཏེ་འདུག་མོལ་ཏེ་ཁོང་ཉིས་ཀའི་ཞལ་ནེ་མོལ་འདུག་ལེ། ཏེ་ན་ཀ་ང་ཙོགས་ཤིག་ཟེར་པིན། འཇམ་དབྱངས་ལེ་ད་ང་ཏང་ངི་སིག་ཤ་རུལ་བོ་ང་ཏང་ཨང་བ་མོལ་གོ་ཤེས་ནོག་ཧ་ལ། ཏེ་བོ་མ་མོལ་ན་མི་མང་སྐུ་ནི་ཀ་ཐེ་ཚོམ་ཧྲན་ཏེ་ཡོངས་ཏེ་ཐོ་རེ་ང་ཏང་ཀ་མ་སྐལ་ལས་བར་དོ་ཡོང་ཤེས་ཅན་ནོག་ཞུས་པ། སྐབས་ཐོག་ཅིག་གོ་ནི་མ་ལག་ཁྲིག་རག་ག་བེ་རྒན་ང་ཏང་ཨི་ཚང་མ་ཅོས་ཏེ་སིག་ཤ་རུལ་ད་ང་ཏང་ཟེར་གོ་ཤེས་འདུག་ཟེར་རིན་མ་ལག་ལེ། ཏེ་སྟིང་ནེ་བི་ཇེ་པི་ཨོ་ཕིས་ལ་སྐྱོད་དེ་མི་ཊིང་མཛད་ལེ། མི་ཊིང་མཛད་ཉམ་པོ་སིག་ཤ་རུལ་ཡང་སྟོར་ལེ། སིག་ཤ་རུལ་ཟེར་གོ་ཤེས་མ་ནོག་ལེ། ཌོ་མེན་སེལ་གོ་ཤེས་ནོག། ས་གཞི་སྲུང་སྐྱོབ་ཟེར་གོ་ཤེས་ནོག། ཏེ་ན་ཙོགས་ལ་ང་ཏང་ཅི་ལོ་བ་ང་ཏང་ཨིན་ཝའི་རོན་མེནཊ་ཞུ་གོ་ཤེས་ནོག། ཏེ་ཟུག་ཞིག་ཞུས་ཏེ་ནང་ཏེ་ཀ་པུས་ལེ། ཏེ་བོ་པུས་ཏེ་ན་ཉམ་པོ་མི་མང་སྐུ་ལ་མང་ཐུགས་ཁྲོ་སྐྱོད་ལེ། ཡ་མི་མང་སྐུ་ནང་ཏེ་ནེ་མ་ནེ་ཚང་མས་མ་ནེ་དྲིས་ལེ། ཅི་ཚང་མས་ན་དེ་རིང་མ་ནེ་ཁོ་རང་ཚོ་ག་ཕེས་བུག་ཨིན་འགྲོ་ཝ་ཊས་ཨེབ་ཨིན་འགྲོ་ཡ་རེ་ཌིའོ་ཨིན་འགྲོ་ཊི་ཝི་ཨིན་འགྲོ་ཏེ་ཚང་མས་ན་བཏང་ལེ། བི་ཇེ་ལེ་ལ་དྭགས་སི་བི་ཇེ་པི་ལེ་བི་ཇེ་པི་ཁྱེར་ཏེ་རང་སིག་ཤ་རུལ་ལི་ཁ་ལབ་འདུག་ཟེར་ཏེ་ལེ། ཏེ་བོ་ཟེར་ན་ཉམ་པོ་ང་ཞེ་མ་ནེ་ཉེ་ཞ་རང་རྫུན་བཏང་སྟེ་ན་ང་ཞེ་རྫུན་བཏང་སྟེ་ན་ཡང་ཚང་མ་ལ་དྲིས་ན་རིག་ཅོ་ལེ། སིག་ཤ་རུལ་བོ་ང་ཏང་མ་ཟེར་ན་ཀ་ཏོ་དེ་རིང་བི་ཇེ་པི་ཀ་སྐྱོན་ལེབ་བོག་ཟེར་ཏེ་ལེ། དེ་རིང་བི་ཇེ་པི་ཀ་སྐྱོན་ལེབ་ཏེ་འདུག་ལེ། མི་གུན་ལ་ཧ་གོ་སྟེ་འདུག་ལེ། དེ་རིང་ང་ཏང་ཕྲུ་གུ་ཙམ་ཞིག་གི་སློབ་སྦྱོང་ཐོན་ཏེ་ཡོད་ན་ཏེ་གུན་ལ་བདེན་པ་ཏེ་སྲུང་སྐྱོབ་པོ་མ་ཐོབ་ན་ཏེ་གུན་ལ་ལས་སྣ་བོ་བདེན་པ་མ་ཐོབ་ན་བདེན་པ་ལ་དྭགས་པ་ཟུ་བོ་འདུག་སྟེ་མ་ནེ་ཉན་ཆ་མ་ནོག་ལེ། ཏེ་ནེ་ཀྲང་སང་ཏེ་མ་ནེ་བི་ཇེ་པི་ཨིན་འགྲོ་སུ་གཞུང་ཅིག་ཡོང་ནོག་ཀོང་རེས་ཨིན་འགྲོ་ང་ཏང་ཀྲང་སང་ཏེ་བིང་སྟེ་ང་ཏང་ཕྲུ་གུ་གུན་ལ་མུ་ལ་ཟིམ་བདེན་པ་མ་ཐོབ་ན་ས་གཞི་སྲུང་སྐྱོབ་བདེན་པ་མ་ཐོབ་ན་སིག་ཤ་རུལ་བོ་བདེན་པ་ཐོབ་པ་མེད་ན་ལ་དྭགས་པ་དེ་རིང་བདེན་པ་ང་ཏང་སྲུང་སྐྱོབ་མེད་དེ་ནོག་ལེ། ཏེ་ནང་ནེ་ཏང་ཅིག་ཅིག་ང་ཏང་བོ་ཌར་ཀ་འདུག་ག་ནོག་ལེ། ང་ཏང་རྒྱ་མི་བོ་ཌར་ར་ནོག་ལེ། ང་ཏང་པ་ཀི་སི་ཐན་ནི་བོ་ཌར་ར་ནོག་ལེ། ཏེ་གུན་འཇིགས་པ་ལྟས་ཀྱང་ལ་དྭགས་པོ་སེབ་གར་ཅིག་བཏང་སྟང་ན་ཅང་ཆ་ཆེ་མེད་ཀྱག་ལེ། ང་ཏང་མི་གྲངས་མང་པོ་ཞིག་ཡོད་ དང་མེད་ཀྱག། མི་གྲངས་ཧ་ལམ་ཅོ་ན་ཀ་ཏོ་ལག་2,80,000 90པ་ནེ་མི་གྲངས་པོ་མེད་ཀྱག་ལེ། ང་ཏང་གལ་ཏེ་ཏེ་ཟུག་སྲུང་སྐྱོབ་ཅིག་མེད་ན་དེ་རིང་ཕ་མེས་ཀྱི་བཞེངས་མཁན་ནི་མཁར་དགོན་པ་རྟེན་རྙིང་ཚང་མ་མེད་མཁན་ནི་འཇིགས་པ་འདུག་ལེ། དེ་རིང་རྒྱ་གར་པ་ཡོངས་ཏེ་ཨིན་ན་འདུག་སྟེ་ནས་ཏེ་ཁོང་ནི་མི་འདྲ་མི་འདྲ་ཕིང་ཅེས་སི་འཇིགས་པ་འདུག་ལེ། ཏེ་བོའི་ཕི་ཡ་ཕྲུ་གུ་ལ་ནོ་ཀ་རི་མ་ཐོབ་ན་འཇིགས་པ་འདུག་ལེ། ཏེ་བོའི་ཕི་ཡ་ངང་ཏ་མ་ནི་སིག་ཤ་རུ་ལི་ཀ་ང་ཅི་ག་ཡོངས་ཏེ་མདང་ཉི་ཐུབ་ཅིག་རང་ཏེ་ནི་ཁོང་ནི་ཨམ་ཨད་མི་ང་བོ་ད་རག་ལེ། ཏེ་ཉེ་རང་ཨི་ཀ་ཨི་ཟུག་ག་མ་ཐོབ་ཏོག་ཉེ་རང་རི་ཟན་ཅི་ག་མཛད་ཅེས་སིན་ཏི་རག། ཏེ་ནེ་ཟེར་པ་སང་ན་ང་ཨམ་ཨད་མི་ན་སོང་པིན་ལེ། ཨམ་ཨད་མི་ན་ངས་རྐྱངས་ཏེ་ཟེར་པིན་ལེ། ང་ཉེ་རང་ཉམ་པོ་ཡོང་ཟེར་ཏེ་ལེ། ངས་ཛང་སང་མ་ཅོས་པིན་ལེ། ངས་སྐྱོག་གང་མ་ཅོས་པིན་ལེ། ང་ཏེ་ཟུག་མ་ནེ་སྐྱོག་ཀྱག་ཅོ་ཅེས་ཤེས་སང་མེད་ལེ། ང་ཁ་ཏང་སོང་སྟེ་དེ་རིང་ཁོང་ནི་མེན་ཌེཊ་ནེ་ཕར་ལ་སལ་ལ་ལོ། ང་མ་དེ་རིང་ཨམ་ཨད་མི་ཕྱོགས་ནེ་ང་ཨ་པར་ལེ་ནེ་མེན་ཌེཊ་ཐོབ་སྟེ་ང་ལངས་ཤེས་ཨིན་ལེ། པོ་ལོ་ཊིགས་ཟེར་ན་ང་གོ་མ་ཆུང་ཙ་ནེ་ཕར་ལ་ཡོད་པ་སང་ན་ང་དྲང་པོ་མ་སྤེ་ཏེ་ཅི་ག་ཙོགས་ཤིག་རག་ལེ། རེ་བའི་ཙོགས་ཤིག་རག་ལེ། ད་རུང་ལས་ཅོ་ཅེས་སྐབས་ཤིག་ཐོབ་ཅེས་འདུག། ཏེ་བོ་ཐོབ་ན་ཀ་ཏོ་ད་རུང་ངས་མ་ནེ་ལས་གོང་མའི་ཕི་ཡ་ངས་ཙམ་ཐུབ་བི་ངས་རོགས་རམ་བཏང་སྟེ་ང་ཙོགས་ཤིག་ཡང་དྲངས་ཏེ་ང་ཙོགས་ཤིག་ཡང་ཅི་ག་སོང་སྟེ་ང་གོན་ཚ་ལེ་ལེ་ངས་མ་ནེ་ཁོ་རང་ངན་མེད་སང་ཚ་ནང་བཞིན་ང་ཅོས་ཏེ་ང་དེ་རིང་ངས་བསྟན་ཏེ་བཏང་ཅེས་རག་ལེ། རྒན་མཁྱེན་དག་ས་ཉེ་རང་མོ་སིགས་ཤེ་ཌུལ་བོ་མ་ཟ་རུ་རི་འདུག། ང་ཏང་ལ་དྭགས་སི་སྲུང་སྐྱོབ་བི་ཕི་ཡ། མ་ཨིན་ན་སྐྱ་ང་ཏང་ཉེ་ཐུབ་བི་རང་སྐྱོང་ཚོགས་པའི་ང་ཏང་ཨ་ཟུག་གི་ན་རེ་ཟུ་ལུ་ཤན་ཁྱོང་ཙ་ན་ཏེ་ན་ཕྱོགས་སྐྱོར་ཅོ་ཁན་ཉེ་རང་ཅིག་ཅིག་བཞུགས་སེན་པ་ཏེ་ནེ་ཏེ་ཙ་ན་ཅི་ཡ་མ་མོལ་ཏེ། བདེན་པ་ནི་ཏེ་ན་ཏེ་ཕྱོགས་སྐྱོར་ཀ་ང་ཏང་རེ་ཟུ་ལུ་ཤན་ཁྱོང་ཙ་ནེ་ད་ཏེ་ན་ཏེ་ཟུག་ཅིག་འདུག་ལེ། ཀ་མི་བ་ཤེས་ས་མེད། ཀ་མི་བ་ཨིང་ལིཤ་ཞིག་ཤེས་ས་མེད། ཀ་མི་བ་ཨུར་དུ་ཞིག་ཤེས་ས་མེད། ཀ་མི་བ་ཧིན་དི་ཞིག་ཤེས་ས་མེད་ཟེར་ཁན་ཙོགས་ལ་ཨི་ཀ་ཉེ་རང་མ་ནེ་ཚང་མའི་སང་བུ་ཟུར་འདུག་ཁག་ཅན་འདུག་ཟེར་ཏེ་ཁོང་ནེ་སེན་ཅོ་བཅུག་ལེ། དྲང་པོ་མ་སྤེ་ངས་ཏེ་ན་སེན་ཅོས་པིན་ལེ། ངས་མ་ནེ་རྫུན་མི་བཏང་ལེ། ཏེ་ན་ངས་སེན་བདེན་པ་ཅོས་པིན་ལེ། མཇུག་མ་བེ་ཀ་ཚང་མའི་སང་མཇུག་མ་བེ་ཀ་ངས་སེན་ཡོད་ལེ། ཏེ་ན་ངས་བསམ་ལེ་ད་ཡུ་ཅི་ག་རག་ཧ་ལ་ལེ། ཨིན་ན་ཕྲུ་གུ་གུན་ནི་ཅི་ལོ་བ་ལ་ནེ་སྐ་ལ་ཞིག་ཡང་རག། ཏེ་ན་ཙོགས་ལ་ཏེ་ནེ་ང་ཏང་ས་གཞི་སྲུང་སྐྱོབ་ཅང་རག། ཏེ་ན་ཙོགས་ལ་ང་ཏང་ཀལ་ཅར་སྲུང་སྐྱོབ་ཅང་རག། ད་ཨི་ཚང་མ་བདེན་པ་ཨིན་ཀྱག་བསམ་སྟེ་ངས་ཡང་ཏེ་ན་སེན་ཅོས་པིན་ལེ། ང་ཏེ་བོ་དྲང་པོ་མ་སྤེ་ཅང་སིལ་ཏེ་ཀ་ཟུག་ཤེས་ཏེ་བོ་ངས་མདུན་ལའང་སིལ་ལའང་མ་ཟེར་ཏེ་ཏེ་ན་བོ་སྲུང་སྐྱོབ་ཅིག་ཨིན་ནོག་བསམ་སྟེ་ང་དྲང་པོ་མ་སྤེ་ཤེས་ཏེ་འགྲོ་ལེ། ང་མ་ཤེས་ས་འགྲོ་ལེ། ངས་བདེན་པ་ཏེ་ན་སེན་ཅོས་པིན་ལེ། ཏེ་ནེ་ངས་ཏེ་ན་ཏེ་བང་ཞུས་པིན་ལེ། ང་ཏང་ཡང་སྐྱར་ཞུས་པིན། ང་ཏང་སིགས་ཤེ་ཌུལ་བོ་ཟེར་དགོས་ཤེས་མ་ནོག་ཟེར་ཏེ་ཨིན་ནའང་ཁོང་ལ་ཙམ་ཞིག་ལབ་བྱ་བཏང་ན་ང་ཞ་ཙོགས་སྐོར་ནེ་ཀ་ནེ་མ་ནེ་མ་གོ་ལེ། ཏེ་ནེ་ང་ཏང་ཀ་ཚེ་རིང་ནང་ཀ་ཐུབ་བསྟན་གུན་ཏེ་ནེ་བི་ཇེ་པི་ནང་བིངས་སེ་སྐྱོད་ཅེས་སི་རི་ཟན་ཅིག་ཅིག་ཡང་ཏེ་ནེ་ང་ཏང་ཕི་ལོག་ན་མི་ཚང་མས་ཐེ་གཏོགས་བཏང་འདུག་མོལ། ཏེ་ཙ་ན་ཏེ་ནེ་ཀ་ཚེ་རིང་གུན་ན་ཉེ་ཞའང་སི་ནི་ཡར་ལི་ཌར་བཞུགས་སོང་། ཏེ་ཙ་ན་ཏེ་ནེ་ཉེ་རང་དགོངས་ཤོག་མ་སལ་ལ་དག་ས་ཡང་མེན་ཌེཊ་མ་ཐོབ་པ་ཅིག་དགོངས་ཤོག་སལ་ན་ཏེ་ནེ་ཡང་ཏེ་བོ་གའུ་ཅིག་སོང་ཏོ་ཅིག་ཅིག་རང་འདོད་ཅན་ཅིག་ཙོགས་ཤིག་སོང་ཏེ་མ་ནོག། ཏེ་བོ་བདེན་པ་ད་ཐད་ཀ་ནེ་རང་འདོད་ཅན་ཐེ་ཆེ་ནོག་ལེ། མི་མང་སི་མ་ཡང་མི་མང་པོའི་རང་འདོད་དང་ཐེ་ཆེ་ནོག་ལེ། ཁོ་རང་མེན་ཌེཊ་པོ་མ་ཐོབ་པ་དེ་རིང་ཁོའི་ཡང་ཅིག་ན་སོང་སྟེ་ཁོ་སི་ཌི་པི་སོང་སྟེ་ནོག་ཟེར་ཁན་པོ་ལེ། ཨིན་ནའང་ཀ་ཚེ་རིང་ནང་ཀ་ཐུབ་བསྟན་ལ་ཞུ་བ་ཕུལ་ཏེ་མ་གར་ཨིན་ནའང་ཏེ་ན་བདེན་པ་ཉེ་རང་མོལ་མོལ་འདུག་ལེ། ཀ་བོ་རྒྱ་གར་ནེ་ཡོང་འདུག་ལེ། ལྡི་ལི་ནེ་བི་ཇེ་པི་ཡོང་འདུག་ལེ། རམ་མ་དོ་ཡོང་འདུག་ལེ། ཡང་ཨ་ཤོག་ཀོལ་ཡོང་འདུག་ལེ། ཡང་ཏེ་ན་ཙོགས་ལ་མ་ནེ་ཁོ་རང་མི་མང་པོ་ཞིག་ཡོངས་ཏེ་ཏེ་ན་ཏེ་བོ་ཟེར་འདུག་ལེ། ཨིན་ནའང་སྤོ་དགོས་ཤེས་ཨིན་ཀ་ནེ་འདུག་ཟེར་ཀ་ནེ་ཏེ་ནེ་ཚིར་ཅིག་ཙོགས་ཤིག་ཏེ་ན་ཧྲན་ཏེ་བིང་འདུག་ལེ། ཏེ་བོ་བིང་ཡང་ན་ཉམ་པོ་བདེན་པ་ཏེ་ནེ་ཏེ་ན་ང་ཀ་ཐུབ་བསྟན་ནང་ཏེ་ན་མ་བཞུགས་ས་བིང་སྟེ་ཅི་ག་མཛད་ལེ། མ་ནེ་མི་བིང་རང་དབང་ཅིག་སྐྱོད་ལེ། ཏེ་ན་ཐོག་ལ་ཀ་ཚེ་ཡང་མི་བིང་ཅེས་སི་རང་དབང་མི་འདྲ་ཞིག་ག་སྐྱོད་དགོས་ལེ། སོང་པ་སང་ན་རྒད་པོ་ཚང་མ་མ་ནེ་ཨི་ཟུག་ག་ཚི་ལ་ཚི་ལ་ཕིང་ཅེས་སི་ཏེ་ནེ་ཁོང་ནི་ལར་ཚི་ཅིག་ཙོགས་ཤིག་ཧྲུལ་ལ་མཛད་ཟེར་ལེ། ཏེ་བོ་དྲང་པོ་མ་སྤེ་བདེན་པ་ནོག་ལེ། ཏེ་ནེ་རང་འདོད་ཅིག་ངས་ད་དྲང་པོ་མ་སྤེ་ཨིན་འགྲོ། ཏེ་ཡང་ཚང་མས་ཐུགས་བསམ་ན་ཨིན་འགྲོ་ལེ། ང་སི་ཌི་པི་ཡ་ཡོངས་ཏེ་མ་ལེ་སིཊ་བཏང་ཏེ་ན་ངས་སིཊ་ཁུར་ཏེ་ལེ། བོ་རེ་ཏྲ་ག་འགྲོ་མེད་འགྲོ་མ་གར་ངས་སིགས་ཤེ་ཌུལ་ལི་ཕི་ཡ་ང་རྒྱབ་སྐྱོར་ལ་ཕྱོགས་སྐྱོར་ལ་ད་ཏན་ཏན་བིང་ཅེས་ཨིན་ལེ།